ເດືອດໜັກ ແມ່ນ້ອງມະນາວບໍ່ພໍໃຈໜັກເລີຍພີ່ນ້ອງເອີຍເນາະ. ແມ່ນ້ອງມະນາວຈົນຕັ້ງຄຳຖາມຂຶ້ນມາກັບນ້ອງມະນາວວ່າ ເອົ້າ ມຶງຊິເລືອກໃຜ ລະຫວ່າງຜົວກັບກູນີ້ ມຶງຊິເລືອກໃຜເນາະ? ຕູ້ຄຳຂໍເອີ່ຍຄຳຫຍາບໜ້ອຍໜຶ່ງເນາະ ຂໍໂທດນຳຫຼາຍໆ. ຖ້າວ່າມຶງເລືອກຜົວມຶງນີ້ ມຶງກໍເກັບເຄື່ອງເກັບຂອງໄປຢູ່ນຳຜົວເລີຍ. ຜົວຊິມາປຸກເຮືອນປຸກຊານຢູ່ໄຮ່ນານີ້ ກູກໍບໍ່ໃຫ້ປຸກ. ສົມບັດອີ່ຫຍັງໄຮ່ນາ ກູກໍບໍ່ໃຫ້ ມຶງໄປຢູ່ນຳກັນເລີຍ. ນີ້ຄືແມ່ນ້ອງມະນາວຖາມລູກ ຖ້າວ່າລູກໄປກັບຜົວເນາະ ພີ່ນ້ອງເອີຍ. ແລະບາດນີ້ FC ຄິດວ່າ ສົມມຸດເນາະ ຕູ້ຄຳສົມມຸດ ຖ້ານ້ອງມະນາວເລືອກຜົວ FC ຈະເຫັນດີນຳບໍ່? ແລະຕູ້ຄຳກໍເຊື່ອວ່າ ຖ້າວ່ານ້ອງມະນາວເລືອກອ້າຍເກດນີ້ກໍບໍ່ຜິດຫວັງດອກ ອາດຈະໄດ້ດີກວ່ານີ້ເນາະ ພີ່ນ້ອງເນາະ. ຖ້າເລື່ອງນີ້ມັນເປັນໄປບໍ່ໄດ້ເນາະ ສົມມຸດ ຄົນທີ່ໜ້າສົງສານທີ່ສຸດຄືນ້ອງມະນາວ ພີ່ນ້ອງເອີຍເນາະ. ນີ້ແຫຼະ ຫຼືວ່າແບບນີ້ບໍ່ ທີ່ FC ທຸກຄົນໄດ້ເຕືອນວ່າບໍ່ຢາກໃຫ້ນ້ອງມະນາວເອົາຜົວ ບໍ່ຢາກໃຫ້ນ້ອງມະນາວມີຜົວ ກິນຢາແລ້ວຢູ່ກັບແມ່ໄປແບບນີ້ແຫຼະ. ຖ້າເອົາແລ້ວມັນເປັນແບບນີ້ ນ້ອງມະນາວມີສິດເກີດຄວາມຄຽດ ແລະ ຄິດຫຼາຍໄດ້ ພີ່ນ້ອງເອີຍເນາະ. FC ວ່າຈັ່ງໃດພີ່ນ້ອງ? ແມ່ນຄວາມຕູ້ຄຳວ່າບໍ່ເນາະ? ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອຮ່ຽວແຮງ ແຕ່ຫົວໃຈຍັງໄມ່ແພ້ ໄມ່ເຄີຍສິ້ນແສງ ຍັງຄົງແກຮ່ງ ເດີນໜ້າສູ້ຕໍ່ໄປ ເພາະເຮົາຄືຄົນສູ້ຊີວິດ. ກັບທັກທາຍສະບາຍດີ ແລະ ສະຫວັດດີ FC ໝູ່ເພື່ອນ ພໍ່ແມ່ພີ່ນ້ອງ ເບິດທຸກຄົນທຸກທ່ານ ບໍ່ວ່າຊິເປັນ FC ຝັ່ງໄທ ຝັ່ງລາວ ຫຼື ຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ມາເຈີພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ກະປາກແດງແດ່ຈັກໜ້ອຍໜຶ່ງ ເຜັດ ພີ່ນ້ອງເອີຍ ຮ້ອນ ກິນສົ້ມຕຳຍາມແລງເນາະ. ພາກັນຊຸມກັນ ປາດ ພີ່ນ້ອງເອີຍເນາະ ໝາກພິກ ບັດໝາກພິກກະລ່ຽງ ພີ່ນ້ອງເອີຍເນາະ ຫຼືວ່າໝາກພິກໂພນບ້ານເຮົາຫັ້ນນະ ພີ່ນ້ອງ ຫຼາຍຄົນກໍຄືຊິຮູ້ເນາະ ພີ່ນ້ອງເນາະ. ເອົາ ພີ່ນ້ອງ ກະເຂົ້າປະເດັນເລີຍມື້ນີ້ເນາະ. ເລື່ອງລາວທີ່ດຣາມາ ຫຼືວ່າກຳລັງເດືອດ ຫຼືກຳລັງບໍ່ພໍອົກພໍໃຈກັນ ພີ່ນ້ອງເອີຍເນາະ. ກະບໍ່ແມ່ນໃຜ ພີ່ນ້ອງເອີຍເນາະ ກະຄອບຄົວນ້ອງມະນາວເນາະ ຫຼືວ່າແມ່ນ້ອງມະນາວນັ້ນເອງ ພີ່ນ້ອງເອີຍ. ອັນໃດພີ່ນ້ອງ ມັນຄືບໍ່ຕົງເລີຍເນາະ ຄືຈັ່ງຊີ້ພີ່ນ້ອງເອີຍ ເຫັນບໍ່? ທຸກຄົນເຊື່ອບໍ່? ຍ້ອນໄປຄືນຫຼັງເນາະ ຕູ້ຄຳກໍເຄີຍວ່າ ແລ້ວກະ FC ຫຼາຍຄົນ ທີ່ວ່າບາງຄົນກໍວ່າ ບາງກຸ່ມນະ ບາງກຸ່ມ ບາງຄົນ ທີ່ໄດ້ຄອມເມັນຫຼາຍໆທີ່ຜ່ານມາເນາະ ວ່າແມ່ນ້ອງມະນາວນະ ຈັ່ງຊີ້ ບໍ່ມັກລາວເນາະ ນິໄສລາວເປັນຈັ່ງໃດນະ ຫຼາຍຄົນກໍຄືຊິເຂົ້າໃຈເນາະ. ແຕ່ວ່າມາມື້ນີ້ເນາະ ແມ່ນ້ອງມະນາວ ລາວກໍໄດ້ບໍ່ພໍໃຈ ຫຼືວ່າຢາກຕັດໄຟແຕ່ຕົ້ນລົມ. ຕັດໄຟແຕ່ຕົ້ນລົມແນວໃດເນາະພີ່ນ້ອງ? ເມື່ອລາວໄດ້ຍິນທາງລູກເຂີຍ ຫຼືວ່າອ້າຍເກດມະນີນີ້ ພີ່ນ້ອງເອີຍເນາະ ໄດ້ເວົ້າແນວນີ້ພີ່ນ້ອງ ເວົ້າວ່າ ບໍ່ຢ້ານດອກແມ່ເຖົ້ານັ້ນ ຢ້ານເອົາຫຍັງ? ອ້າຍເກດມະນີລາວວ່າແນວນີ້. ແລ້ວບັດນີ້ທາງແມ່ນ້ອງມະນາວນີ້ ໄດ້ຟັງໄດ້ຍິນນີ້ບໍ່ພໍໃຈ ລາວກໍເລີຍຄິດວ່າ ຖ້າຢູ່ດົນໄປປານນີ້ ດົນກວ່ານີ້ ມັນຊິສ່ຳໃດ? ນີ້ຄືໃນຄວາມຄິດຂອງແມ່ນ້ອງມະນາວ. ຂະໜາດມາຢູ່ສອງທິດນີ້ ກໍຍັງເວົ້າວ່າບໍ່ຢ້ານແມ່ເຖົ້າແລ້ວ ບໍ່ໃຫ້ກຽດແມ່ເຖົ້າແລ້ວ. ນີ້ຄື ແມ່ນ້ອງມະນາວເວົ້າໃນຄລິບຫັ້ນ ພີ່ນ້ອງເອີຍເນາະ. ຕູ້ຄຳກໍເລີຍຄຸຍກັນກັບອ້າຍເກດມະນີ ຕາມທີ່ຕູ້ຄຳໄດ້ລົງຄລິບຫັ້ນແຫຼະ ພີ່ນ້ອງເອີຍເນາະ. ລາວກໍວ່າ ຍອມຮັບວ່າເວົ້າອີ່ຫຼີ ວ່າພູດອອກມາຈິງໆ ວ່າບໍ່ຢ້ານແມ່ເຖົ້າດອກ. ແຕ່ຄວາມໝາຍໃນເຈດຕະນາຂອງລາວຫັ້ນ ລາວວ່າບໍ່ຢ້ານນີ້ ຄືແບບວ່າບໍ່ຢ້ານແມ່ເຖົ້າຕິ ບໍ່ຢ້ານແມ່ເຖົ້າວ່າດອກ. ແບບນີ້ນະ ຂ້ອຍບໍ່ຢ້ານ ເພາະວ່າຂ້ອຍນີ້ຮູ້ສຶກວ່າຂ້ອຍກະຊິຮັບຜິດຊອບນ້ອງມະນາວດີ ແລະ ຈະພາສ້າງພາສາ ຈະດຸໝັ່ນ. ເພາະສະນັ້ນບໍ່ຢ້ານເລື່ອງນີ້. ອັນນີ້ຄືເຈດຕະນາຂອງອ້າຍເກດມະນີທີ່ເວົ້າຄຳນີ້ອອກໄປຫັ້ນເນາະ ພີ່ນ້ອງ. ແຕ່ວ່າມຸມມອງຫຼາຍຄົນ ຫຼືວ່າແມ່ນ້ອງມະນາວເອງຫັ້ນ ກໍໄດ້ຄິດໄປໃນທາງທີ່ແບບວ່າອ້າຍເກດມະນີເນີ້ຍບໍ່ໃຫ້ກຽດແມ່ເຖົ້າເນາະ ແລະ ເວົ້າຈັ່ງຊີ້ອອກມາເນາະ ພີ່ນ້ອງ. ຊຶ່ງແມ່ນ້ອງມະນາວເອງກະ ລາວກໍຈະຄິດຫັ້ນແຫຼະ ພີ່ນ້ອງເອີຍເນາະ, ລາວກໍຈະຄິດແດ່ຫັ້ນແຫຼະ ເພາະວ່າລາວກໍບໍ່ໄດ້ເວົ້າຕໍ່ ອ້າຍເກດມະນີລາວກໍບໍ່ໄດ້ເວົ້າຕໍ່ວ່າບໍ່ຢ້ານແມ່ເຖົ້ານີ້ແບບໃດແບບໃດ. ແຕ່ບໍ່ຮູ້ວ່າຕົ້ນປາຍສາເຫດເປັນຫຍັງອ້າຍເກດມະນີຄືເວົ້າວ່າບໍ່ຢ້ານດອກແມ່ເຖົ້າ. ຄືຕົ້ນປາຍສາເຫດເນີ້ຍ ອ້າຍເກດມະນີເນີ້ຍຄຸຍກັບນ້ອງມະນາວແບບໃດ ຄຸຍກັບແມ່ເຖົ້າແບບໃດ ເຖິງໄດ້ເອີ່ຍຄຳນີ້ອອກມາເນາະ. ອັນນີ້ເຮົາກໍບໍ່ຮູ້ທີ່ແນ່ຊັດ ເພາະວ່າຕອນຕູ້ຄຳຄຸຍກັບອ້າຍເກດມະນີນະ ລາວຍັງບໍ່ວ່າງງານ ພີ່ນ້ອງເອີຍເນາະ. ແລະ ຕູ້ຄຳກະໄດ້ນັດແນະກັບລາວວ່າ ຖ້າວ່າເລີກງານແລ້ວຊິໄປຫາ ໄປຖາມ ໄປຫາຂໍ້ເທັດຈິງທີ່ມັນບໍ່ຖືກກັນ ທີ່ມັນບໍ່ພໍໃຈກັນຢູ່ນີ້ເນາະ ພີ່ນ້ອງ. ເພາະວ່າອີກເດືອນທາງໜ້ານີ້ກະຊິຈັດງານແຕ່ງກັນແລ້ວ. ໄດ້ຮັບຂ່າວດີຕະຫຼອດ ແຕ່ກະມີເລື່ອງຮ້າຍໆມາທັບຖົມຕະຫຼອດ ຄືຈັ່ງຊີ້ແຫຼະ ພີ່ນ້ອງເອີຍເນາະ. ບໍ່ແມ່ນຫຍັງດອກ ພີ່ນ້ອງ, ທາງຕູ້ຄຳ ຕູ້ສິດ ຫຼືວ່າ FC ຫຼືຜູ້ໃຫຍ່ທີ່ເພິ່ນຊ່ວຍເຫຼືອຫັ້ນນະ ເພິ່ນກະເຫັນແລ້ວກະບໍ່ສະບາຍໃຈເນາະ. ເຫັນແລ້ວກະບໍ່ສະບາຍໃຈ. ບາງໜຶ່ງນີ້ກໍວ່າຕີກັບລູກ ບໍ່ຖືກກັນກັບນ້ອງມະນາວ. ສັນຍາກັບ FC ສັນຍາກັບຜູ້ໃຫຍ່ແລ້ວວ່າຊິບໍ່ຕີ ຊິບໍ່ເຮັດ ຊິບໍ່ກັກຂັງ ຊິບໍ່ອີ່ຫຍັງກັບນ້ອງມະນາວໃຫ້ແບບເກີນເນາະ ໄປໃນສັງຄົມກະ ແຕ່ກະໄດ້ເກີດຂຶ້ນອີກຄັ້ງໜຶ່ງເນາະ. ແຕ່ວ່າລອບນີ້ນ້ອງມະນາວນະເປັນຄົນວ່າໃຫ້ແມ່ເອງ ແລ້ວກໍຈົບເລື່ອງນັ້ນໄປ ກໍມາເຈີໂຕນີ້ອີກ ພີ່ນ້ອງເອີຍເນາະ. ຖ້າເປັນແບບນີ້ແລ້ວ ມັນຊິຢູ່ນຳກັນຈັ່ງໃດພີ່ນ້ອງ? ເພາະວ່າມັນມີອະຄະຕິໃຈຕໍ່ກັນຫັ້ນນະເນາະ. FC ວ່າຈັ່ງໃດ? ແລະ ຕູ້ຄຳ ຕູ້ສິດ ຫຼືຜູ້ໃຫຍ່ນີ້ ອີ່ຕົນນ້ອງມະນາວ ພີ່ນ້ອງເອີຍເນາະ. ເພາະວ່າແມ່ນ້ອງມະນາວນີ້ FC ບາງຄົນກໍວ່າແມ່ນ້ອງມະນາວນີ້ບໍ່ຮັກນ້ອງມະນາວ ເປັນເພາະຫຍັງບໍ່ແພງນ້ອງມະນາວ? ອັນນີ້ FC ບາງຄົນນະ ເພາະວ່າແມ່ນ້ອງມະນາວລາວກໍໄດ້ເອີ່ຍເອງໃນຕອນນັ້ນເນາະວ່າ ບໍ່ຮູ້ເປັນຫຍັງ ມີແຕ່ຕີລາວວ່າ ເວົ້າກໍແລ້ວກໍຮ້າຍ ຕີໂລດລາວວ່າ ຕີແຕ່ນ້ອຍພຸ້ນແຫຼະລາວວ່າ ຕີແຕ່ໃດມາ ແຕ່ມັນເກີດພຸ້ນແຫຼະລາວວ່າ ແຕ່ວ່າລູກສອງຄົນຜູ້ນັ້ນບໍ່ໄດ້ຕີ ບໍ່ເຄີຍຕີລາວວ່າ. ອັນນີ້ຄືຄຳເວົ້າຂອງແມ່ນ້ອງມະນາວລາວສື່ອອກມາໃນຄລິບຂອງຊ່ອງຂອງຕູ້ສິດຫັ້ນ ພີ່ນ້ອງເອີຍເນາະ. ນີ້ແຫຼະ ທຸກຄົນເລີຍວ່າ FC ເນາະ ບາງຄົນກໍເຫັນອົກເຫັນໃຈວ່າ ແມ່ນ້ອງມະນາວນີ້ບໍ່ຮັກນ້ອງມະນາວດ້ວຍໃຈຈິງເນາະ ຮັກ ແຕ່ຮັກບໍ່ທໍ່ສອງຄົນນັ້ນ ອີ່ຫຍັງປະມານນີ້ນະ ຄ້າຍໆວ່າຮັກລູກບໍ່ເທົ່າກັນ ຄື FC ເພິ່ນໄດ້ວ່າເນາະ. ແຕ່ວ່າເລື່ອງນີ້ນີ້ FC ເນາະ FC ຂອງຕູ້ຄຳ ຫຼືວ່າຜູ້ຫຼັກຜູ້ໃຫຍ່ເນາະ ທີ່ເບິ່ງໄດ້ຊົມຢູ່ນີ້ ຄຳທີ່ອ້າຍເກດເວົ້ານີ້ ມັນຜິດຫຼືຖືກ ພີ່ນ້ອງເອີຍເນາະ? ແນະນຳຕູ້ຄຳນີ້ ຖ້າວ່າຜິດ ເອົ້າ ຖ້າວ່າມັນບໍ່ຖືກ ມັນບໍ່ຄືເນາະ ເວົ້າແບບນີ້ກະຈະໃຫ້ອ້າຍເກດມະນີນີ້ອອກມາຂໍໂທດ. ອາດຈະຮູ້ເທົ່າບໍ່ເຖິງການ ອາດຊິໃຈຮ້ອນໄປແດ່ ປາກໄວແດ່ ຫຼືວ່າຈັ່ງໃດກະວ່າກັນໄປເນາະ ເພາະວ່າເຮົາບໍ່ຮູ້ຕົ້ນປາຍສາເຫດວ່າເພິ່ນຄຸຍເລື່ອງອີ່ຫຍັງກັນ ເຖິງມາຮອດຈຸດທີ່ວ່າບໍ່ພໍໃຈໃນຄຳນີ້ຫັ້ນນະ ພີ່ນ້ອງເອີຍເນາະ. ແຕ່ບາງຄັ້ງບາງເທື່ອການທີ່ອ້າຍເກດມະນີຄຸຍແບບນັ້ນນີ້ ບາງເທື່ອອາດຈະແບບວ່າ ອ້າຍເກດມະນີນີ້ຄິດວ່າສະໜິດກັນ ຄວາມຜູກພັນກັນມັນກະມີ ແລ້ວກະຮັກແພງ ສ່ຳຄອບຄົວດຽວກັນກັບແມ່ເຖົ້າ. ບາງເທື່ອອັນໃດທີ່ມັນບໍ່ຖືກ ລາວກະຄິດຕໍ່ຕ້ານ ຫຼືລາວກະຂັດໃຈແດ່ໜ້ອຍໜຶ່ງ ອາດຊິເປັນໄປໄດ້ ເພາະວ່າເລື່ອງທີ່ລາວຄຸຍກັນເຮົາກໍບໍ່ຮູ້ເດ້ ກ່ອນລາວຊິໃຊ້ຄຳວ່າ ບໍ່ຢ້ານດອກແມ່ເຖົ້ານີ້ເນາະ. ນີ້ແຫຼະພີ່ນ້ອງເອີຍ ເຫດຜົນເນາະ ຖ້າວ່າມັນບໍ່ສົມຄວນເວົ້າກະໃຫ້ລາວຂໍໂທດ ເອົາມາຂໍໂທດເນາະ ເພາະວ່າລາວກໍຄິດວ່າອາດຈະເປັນຄອບຄົວດຽວກັນ ລາວກໍເວົ້າ ແຕ່ວ່າລາວເວົ້າໃນສຽງທີ່ໂທຄຸຍກັນຫັ້ນ ລາວກໍບອກວ່າໃຫ້ກຽດ ລາວວ່ານັບຖື ຢ້ານຄືຫຍັງ ຢ້ານຜິດໃຈລາວ ລາວວ່າເນາະ. ແຕ່ມາມື້ນີ້ກໍຜິດອີ່ຫຼີບາດນີ້ພີ່ນ້ອງເອີຍເນາະ. ຜູ້ໃຫຍ່ ຫຼືວ່າ FC ທຸກທ່ານເນີ້ຍ ຊິມອງແບບໃດ ຊິຄິດແບບໃດບາດນີ້ພີ່ນ້ອງເອີຍເນາະ. ທຸກຄຳກໍອີ່ໂຕນສົງສານນ້ອງມະນາວ ຖ້າວ່າມື້ໃດມື້ໜຶ່ງເນາະ ສົມມຸດວ່ານະ ອ້າຍເກດມະນີນີ້ທົນຄວາມເວົ້າ ຄວາມກົດດັນຂອງແມ່ບໍ່ໄຫວເນີ້ຍ ໃຈອອກ ໃຈອອກເນາະ. ຄິດວ່າຄົນທີ່ໜ້າສົງສານທີ່ສຸດເນີ້ຍເປັນໃຜພີ່ນ້ອງບາດນີ້? FC ຄິດວ່າເປັນໃຜ? ຖ້າບໍ່ແມ່ນນ້ອງມະນາວ. ເຊິ່ງເຮົາກະຄອຍຊ່ວຍເຫຼືອ ແລະ ຄອຍອັບເດດຊີວິດປະຈຳວັນໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງໄດ້ຊົມເນາະ ຕະຫຼອດ. ຕູ້ຄຳບໍ່ຢູ່ກໍຕູ້ຊິດເຂົ້າໄປ. ເພາະຫຍັງ? ເພາະສົງສານຄົນບ້ານດຽວກັນອີກ ຢູ່ໃກ້ໆກັນສ່ຳນີ້ເນາະ ມັນເລີຍງ່າຍທີ່ການຈະໄປຖ່າຍທຳລາຍລະອຽດໃຫ້ FC ໄດ້ເບິ່ງ ຕິດຕາມຊີວິດນ້ອງມະນາວ ຫຼັງຈາກທີ່ວ່າກິນຫືດກິນຢານີ້ແຫຼະເນາະພີ່ນ້ອງ. ແລະເຮົາກໍໄດ້ທຳສິ່ງນັ້ນຈົນມາເຖິງຈຸດນີ້ ປັດຈຸບັນນີ້ ຈົນຈະມີການແຕ່ງງານ ແລະ ໄດ້ຜົວ ແລະ ຈະໄດ້ລົດໄຖໄຮ່ໄຖນາ ແລະ ຈະໄດ້ບ້ານເນາະ. ແລະ ບັດນີ້ພີ່ນ້ອງ ແມ່ນ້ອງມະນາວເນີ້ຍ ລາວອາດຊິບໍ່ພໍໃຈ ຫຼື ລາວອາດຊິຄຽດ ຊິໂກດແຮງອີ່ຫຼີຕາມເບິ່ງ ເພາະວ່າລາວຈົນວ່າລາວຖາມນ້ອງມະນາວເດ້ ລາວຖາມວ່າ ຂໍອະນຸຍາດໃນຄຳຊິຫຍາບໆ ບໍ່ສຸພາບເນາະ ມຶງຊິເລືອກໃຜ? ມຶງຊິຢູ່ກັບກູ ຫຼື ຊິໄປກັບຜົວ? ກູບໍ່ເອົາແລ້ວແບບນີ້ ຜົວແບບນີ້ມາສອງທິດ ເວົ້າວ່າບໍ່ຢ້ານແມ່ເຖົ້າແລ້ວ. ໂອ້ ລາວເວົ້າລຸ້ນສັ່ນໂລດເດ້ພີ່ນ້ອງ. ອັນນີ້ຄືລາວຖາມລູກເນາະພີ່ນ້ອງ ແຕ່ນ້ອງມະນາວຕ້ອງຕອບວ່າຢູ່ກັບແມ່ຢູ່ແລ້ວພີ່ນ້ອງເອີຍເນາະ. ເພາະແນວແມ່ເວົ້າແລ້ວເດ້ ຖ້າມຶງຊິໄປ ມຶງໄປ ກູບໍ່ໃຫ້ຢູ່ນີ້. ຖ້າວ່າຊິມາປຸກເຮືອນປຸກຊານຢູ່ອັນນານີ້ ກູກໍບໍ່ໃຫ້ປຸກ ກູບໍ່ໃຫ້ຫຍັງທັງນັ້ນ ສູພາກັນໄປ ໄປຫາສ້າງຫາເອົາ. ນີ້ພີ່ນ້ອງເອີຍເນາະ ແລ້ວບາດນີ້ຫຼັງຈາກທີ່ແມ່ພູດແນວນີ້ ແມ່ເວົ້າແນວນີ້ແຫຼະ ນ້ອງມະນາວຊິລອຍບໍ່? ນ້ອງມະນາວຊິຍອມທົນກັບຄຳວ່າມີພິກກິນພິກ ມີເກືອກິນເກືອ ຢ່າງຄຳໂບລານເພິ່ນເວົ້າບໍ່? ຄືໃຈລອຍກັບຜົວເນາະ ແຕ່ນ້ອງມະນາວລາວກໍຮັກແມ່ລາວ ລາວກໍຮັກລູກລາວຄືກັນຢູ່ເນາະ ແມ່ນ້ອງມະນາວ. ແຕ່ຖ້າວ່ານ້ອງມະນາວຕັດສິນໃຈລອຍ ເອົ້າ ຮັກມັກແພງອີ່ຫຼີແຫຼະຜູ້ນີ້ ມີທຸກກໍຮ່ວມທຸກ ມີສຸກຮ່ວມສຸກໄປນຳກັນ. ແລະ ຖ້າເປັນແບບນີ້ນະ ຕູ້ຄຳກະເຊື່ອວ່ານ້ອງມະນາວກັບອ້າຍເກດເນີ້ຍ ຈະໄປໄດ້ດີ ຈະມີຄອບຄົວທີ່ດີ ຖ້າວ່າອ້າຍເກດເຮັດໄດ້ຢ່າງທີ່ຫວັງ ຢ່າງທີ່ເວົ້າ ພາລູກພາເມຍໄປສ້າງສາ ເຮັດໃຫ້ແມ່ເຖົ້າເຫັນຊະ. ແຕ່ກະບໍ່ໄດ້ກຽດໄດ້ຄຽດດອກ ກະມີຫຍັງກະແບ່ງປັນ ມີເງິນມີຄຳກະປ້ອນມືປ້ອນຕີນແມ່ເຖົ້າຄືເກົ່າ. ຈັ່ງໃດກໍແມ່ເຖົ້າ ຈັ່ງໃດເພິ່ນກະລ້ຽງເມຍຂອງເພິ່ນ ເມຍອ້າຍເກດມາເນາະ ລ້ຽງນ້ອງມະນາວມາ. ແຕ່ວ່າເວົ້າໃນຫຼັກໆແລ້ວກໍພີ່ນ້ອງເອີຍເນາະ ຕູ້ຄຳເຊື່ອວ່າອ້າຍເກດຢູ່ພຸ້ນກັບຢູ່ບ້ານລາວກໍມີເຮືອນມີຊານ ມີທີ່ນາຕາດິນຄືກັນເນາະ ລາວພາເມືອຢູ່ພຸ້ນກໍໄດ້ຄືກັນພີ່ນ້ອງເອີຍເນາະ. ອັນນີ້ເວົ້າໃນມຸມມອງທີ່ວ່ານ້ອງມະນາວໄປຢູ່ກັບອ້າຍເກດນະ ສົມມຸດເນາະ ສົມມຸດຕູ້ຄຳຈະຍົກຕົວຢ່າງ ຫຼືວ່າສົມມຸດຂຶ້ນມາ ຖ້ານ້ອງມະນາວເລືອກອ້າຍເກດໄປກັບອ້າຍເກດນີ້ FC ເຫັນດີນຳບໍ່? FC ເຫັນດີນຳບໍ່ພີ່ນ້ອງ? ຄອມເມັນມາແດ່ ເຫັນດີນຳບໍ່? ສົມມຸດໄດ໋ນີ້ເນາະ ເພາະວ່າແມ່ນ້ອງມະນາວລາວໄດ້ເອີ່ຍປາກອອກມາແລ້ວວ່າ ມຶງຊິເລືອກກູ ຫຼືເລືອກຜົວ? ຖ້າເລືອກຜົວ ມຶງກໍພາກັນໄປ ບໍ່ໃຫ້ມາຢູ່ນີ້ ຢູ່ໄຮ່ຢູ່ນານີ້ກໍບໍ່ໃຫ້ມາປຸກເຮືອນໃສ່ ບໍ່ໃຫ້ຫຍັງທັງນັ້ນ ມຶງໄປຢູ່ກັບຜົວ. ອັນນີ້ຄືແມ່ນ້ອງມະນາວຖາມນ້ອງມະນາວ. ແຕ່ຖ້ານ້ອງມະນາວວ່າ ໂອເຄ ເຮົາຈະໄປສ້າງໄປສາກັບຄອບຄົວເຮົາ ຖ້ານ້ອງມະນາວເລືອກແບບນີ້ ນ້ອງມະນາວເວົ້າແບບນີ້ FC ເຫັນດີນຳບໍ່ ຫຼືວ່າຈັ່ງໃດເນາະ? ໃນມຸມມອງຂອງຕູ້ຄຳເນີ້ຍ ບາງສ່ວນບາງທ່ານນີ້ອາດວ່າຊິເຫັນດີນຳເນາະ ເພາະວ່າແມ່ນ້ອງມະນາວກັບນ້ອງມະນາວນີ້ກໍກອກໆແກກໆກັນແຕ່ໃດມາເນາະ. ຕູ້ຄຳເຊື່ອວ່າຖ້າວ່າໄປນີ້ ຕູ້ຄຳວ່າໄປໄດ້ດີເດ້ ແລະຜູ້ໃຫຍ່ນີ້ຊິຊ່ອຍນ້ອງມະນາວໄດ້ເຕັມທີ່ເລີຍ. ນ້ອງມະນາວຈະມີເຮືອນມີຊານ ມີລົດມີລາງໃຊ້ອີ່ຫຼີ ໃນສັນຊາດຕະຍານຂອງຕູ້ຄຳ ທີ່ຕູ້ຄຳມອງເນາະ. ເພາະວ່າທີ່ຜ່ານມາທຸກຄົນ ຫຼືວ່າ FC ຜູ້ໃຫຍ່ເພິ່ນກະນີ້ແຫຼະ ຄາກັບແມ່ເນາະ. ບາງເທື່ອແມ່ນ້ອງມະນາວລາວກະເວົ້າຫຍັງລາວກໍເວົ້າໄປເລີຍເດ້ ພີ່ນ້ອງເອີຍເນາະ. ແຕ່ຕູ້ຄຳນະເຂົ້າໃຈລາວເນາະ ລາວກະຮັກລູກຮັກຄອບຄົວລາວຫັ້ນແຫຼະ ລາວກະເນາະ. ແຕ່ວ່າລອບນີ້ນີ້ ອ້າຍເກດເວົ້ານີ້ຜິດຫຼືຖືກພີ່ນ້ອງ? FC ຄອມເມັນມາເບິ່ງດູ ແນະນຳເບິ່ງດູພີ່ນ້ອງ. ແລະມື້ນີ້ດຽວເຮົາກໍຈະລໍວ່າອ້າຍເກດມື້ນີ້ເນີ້ຍເລີກງານຈັກໂມງ ທຳໂອບໍ່? ຖ້າວ່າເລີກຄ່ຳເລີກມືດ ຕູ້ຄຳກໍອາດຊິບໍ່ໄດ້ໄປເນາະ ເພາະວ່າຕູ້ຄຳກໍບໍ່ແມ່ນມື້ຢຸດງານ ຕື່ນມາກໍຕ້ອງຂາຍຄ່ຳຂາຍຂອງ ເຂົ້າການເຂົ້າງານເນາະ. ເພາະສະນັ້ນ ຖ້າວ່າມັນຄ່ຳແລ້ວ ເຮົາກໍຕ້ອງລໍເປັນມື້ໃໝ່ເນາະ. ຖ້າວ່າ FC ເຫັນດີນຳ ຢາກໃຫ້ໄປຄຸຍໄປເຈລະຈາ ຫຼືວ່າໄປທຳຄລິບອອກມາຂໍໂທດແມ່ເຖົ້າ ພີ່ນ້ອງເອີຍເນາະ. ຊຶ່ງເທື່ອສິ່ງທີ່ເວົ້າໄປ ຖ້າວ່າຜິດໃຈແມ່ເຖົ້າ ເຮັດໃຫ້ແມ່ເຖົ້າຄິດໜັກໃນໃຈ ກໍກາບຂໍໂທດຂໍອະໄພນຳເນາະ. ອັນນີ້ຄືໃຫ້ອ້າຍເກດຂໍໂທດແມ່ເຖົ້າເນາະພີ່ນ້ອງ. ເພາະວ່າລາວກໍໄດ້ເວົ້າອີ່ຫຼີ ລາວວ່າແຄ່ນີ້ ລາວບໍ່ໄດ້ເວົ້າຫຍັງມາກມາຍ ຄືໃນຄລິບນີ້ລາວວ່າ ເວົ້າແຄ່ວ່າບໍ່ຢ້ານດອກແມ່ເຖົ້ານີ້ນະພີ່ນ້ອງ ໂຕນີ້ນະ. ແຕ່ຕາມຫຼັກ ຫຼືວ່າເປັນເຂີຍນີ້ ຕູ້ຄຳກໍຄິດວ່າຜິດ ຕູ້ຄຳຄິດວ່າຜິດ. ຖ້າວ່າທາງແມ່ເຖົ້າເພິ່ນຄິດໄປໃນທາງນັ້ນນະ ຜິດແນ່ນອນ. ຜິດ ຖ້າບໍ່ຜິດນີ້ແມ່ເຖົ້າຊິບໍ່ຄຽດ ຫຼືບໍ່ອີ່ຫຍັງພີ່ນ້ອງ ບໍ່ພໍໃຈແບບນີ້ດອກເນາະ. ແຕ່ທັງນີ້ທັງນັ້ນ ອ້າຍເກດມານີບັດມີເຈດຕະນາໄປໃນທາງທີ່ລ່າເລີງ ຫຼືວ່າໃນທາງທີ່ຄວາມໝັ້ນໃຈຂອງຕົວເອງວ່າຕົວເອງນີ້ຈະສູ້ ແລະ ຈະທຳໃຫ້ໄດ້. ກໍເລີຍວ່າ ໂອ້ຍ ແມ່ເຖົ້າບໍ່ຢ້ານດອກເລື່ອງນີ້. ຄືລາວເວົ້າສັ້ນໂພດນະ ລາວບໍ່ເວົ້າຍາວວ່າ ໂອ້ຍ ບໍ່ຢ້ານດອກແມ່ເຖົ້າເອີຍ ບໍ່ຢ້ານດອກແມ່ເຖົ້ານີ້ ຂ້ອຍນີ້ບໍ່ໃຫ້ເຈົ້າເວົ້າຂ້ອຍແນ່ນອນ ຂ້ອຍດຸໝັ່ນຂະຫຍັນ ຂ້ອຍເຮັດເຕັມທີ່ແນ່ນອນ ໄຖໄຮ່ໄຖນາ. ຖ້າລາວເວົ້າຍາວຕໍ່ ລາວເວົ້າປະມານນີ້ນີ້ ອາດຊິເຂົ້າໃຈເນາະ ແຕ່ຄົນຟັງເນີ້ຍ ຄິດໄປໃນທາງບໍ່ດີແລ້ວບາດນີ້ພີ່ນ້ອງເອີຍເນາະ ວ່າລູກເຂີຍນີ້ບໍ່ຢ້ານແມ່ເຖົ້າ ບໍ່ໃຫ້ກຽດແມ່ເຖົ້າ. ມຸມມອງແມ່ເຖົ້າເປັນແນວນັ້ນພີ່ນ້ອງເອີຍເນາະ. FC ທຸກຄົນຄິດວ່າຈັ່ງໃດເນາະ? ຖ້າວ່າເລື່ອງນີ້ເນາະ ແມ່ນ້ອງມະນາວຍັງບໍ່ຫາຍຄຽດ ບໍ່ຫາຍພໍໃຈນີ້ ເຮົາກໍຕ້ອງໄດ້ໃຫ້ເກມນີ້ຂໍໂທດເພິ່ນເນາະ ເພາະວ່າໃນນາມລູກ ແລ້ວກໍໃນນາມລູກເຂີຍຊະເນາະ ພີ່ນ້ອງເນາະ. ເຮົາກໍບໍ່ຢາກໃຫ້ມັນເກີດຂຶ້ນແຫຼະພີ່ນ້ອງເອີຍເນາະ. ອີບາບນ້ອງມະນາວ ສົງສານນ້ອງມະນາວພີ່ນ້ອງ. ຖ້າວ່າມັນໄປບໍ່ໄດ້ ມັນຈົບ ໂອ້ຍ ພີ່ນ້ອງເອີຍເນາະ ຄົນທີ່ຄິດໜັກນີ້ຄືນ້ອງມະນາວ. ນີ້ບໍ່ທີ່ FC ເພິ່ນວ່າ ຢ້ານນ້ອງມະນາວໜັກ ເປັນໜັກກວ່າເກົ່າ. ນີ້ແຫຼະພີ່ນ້ອງເອີຍເນາະ ທີ່ທຸກຄົນສົງໄສ ແລະ ທຸກຄົນເຕືອນມາຕະຫຼອດ FC ນັ້ນແຫຼະພີ່ນ້ອງເອີຍເນາະ. ເອົາແຫຼະພີ່ນ້ອງເອີຍເນາະ ຄລິບນີ້ກະຂໍຂອບບຸນຂອບຄຸນ FC ພໍ່ແມ່ພີ່ນ້ອງ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະ ກົດຕິດຕາມ ກົດ Subscribe ແລະ ກົດເບິ່ງໂຄສະນາເນາະ ບໍ່ຂ້າມໂຄສະນາ ຂໍຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ອ້າວ ມີແຕ່ວ່າຕິດຕາມ ແລ້ວກະຄຸຍໄກ່ເກ່ຍກັນໃຫ້ມັນລົງໂຕເນາະ ກັບພໍ່ເຖົ້າແມ່ເຖົ້າກັບລູກເຂີຍເນາະ ພີ່ນ້ອງເນາະ. ເອົາ ສຳລັບຄລິບນີ້ ທຸກຄຳກໍຊິໄດ້ຂໍຕົວຈົບຄລິບບາດນີ້ ພີ່ນ້ອງເອີຍເນາະ. ແຕ່ຖ້າວ່າຄຳໃດ ພາບໃດສຸພາບ ບໍ່ສຸພາບອັນໃດ ກໍກາບຂໍໂທດຂໍອະໄພນຳ. ລາງເທື່ອທຸກຄຳເວົ້າຜິດພາດ ກໍຕັກເຕືອນທຸກຄຳໄດ້ເນາະ. ອັນໃດທີ່ບໍ່ເໝາະສົມ ທຸກຄຳກໍກາບຂໍໂທດຂໍອະໄພນຳ ເວົ້າຜິດອັນໃດກໍໄດ້ ຕັກເຕືອນທຸກຄຳໄດ້ ພີ່ນ້ອງເອີຍເນາະ. ເອົາ ປະມານນີ້ ທຸກຄຳຄືຊິໄດ້ຂໍຕົວກ່າວຄຳວ່າສຳບາຍດີ ແລະ ສະຫວັດດີຄັບ.